ପଖାଳରେ ଖାଇବା ପାଇଁ ମା ମାଛ ଫ୍ରାଏ ବନେଇଲେ ହବ ମାଛ ଫ୍ରାଏ ସହିତ ପଖାଳ ଚଳିବ ଠିକ ଅଛି ମୁଁ ବନଉଛି ଆଉ ଖାଇ କହିବୁ କେମିତି ଲାଗୁଛି ଆଉ ପଖାଳ ତ ହେଇପାରିଲାନି ବଟ୍ ମୁଁ ଗରମ ଭାତରେ ମାଛ ଝୋଳ ବନଉଛି ଚାଲନ୍ତୁ ରେସିପି ବନେଇବା छिटा छिटा मेघ मीठा मीठा पाग एक हेलारे संजोग मु भूली जाए दिग केमितिका भाग्य मते हेला प्रेम रोग से प्रेम पुरी दिला ओ छाती तोड़ी दागा देहर छाई तू है गला पर केमिति हबो अलगा केमिति हबो